Hello, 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 hello. बोल भाई प्रेम से। ଆରେ ମୁଣ୍ଡରେ ବୋହିଲେ, କ୍ଷୀରରେ ଧୋଇଲେ, ଲିମ୍ବ କି ମଧୁର ହେବ। ଆରେ ମୁଣ୍ଡରେ ବୋହିଲେ, କ୍ଷୀରରେ ଧୋଇଲେ, ଲିମ୍ବ କି ମଧୁର ହେବ। ଅଜ୍ଞାନୀକୁ ଯେତେ ବୁଝାଇ କହିଲେ। ଏ ପିଲେ, ଭକ୍ତ ପିଲାମାନେ ବୋ, କୀର୍ତ୍ତନ ଦେଖଲ, ଅର୍କେଷ୍ଟ୍ରା ଦେଖଲା ବାଗି ଲାଗୁଛେ ବଲ। ଇ ପହଲା ପେର୍ ନୁ, ତୋର କଂକ୍ରିଟ ଫାଟି ଯିବା କେନ୍ ଦେଖୁଥା। ଆରେ ମୂର୍ଖ କି ପଣ୍ଡିତ ହେବ। ହେ, ହେ, ହେ। ବାବୁରେ, କୀର୍ତ୍ତନ ଦେଖଲୁ? ଇଟା ହଉଛନ୍ ବାବୁ ପୁକପୁକା। ପୁକା। ହଁ, ହଁ, ହଁ। ମୋର୍ ଭାଇ ଯାହା ବି ହଉ, ଅନ୍ କୀର୍ତ୍ତନ ଟିକେ ହେଲା ଭାଇ। ତମେ ସବୁଦିନ ଏନ୍ତା କରଛ। ହଁ, ହଁ, ହଁ। ତମକେ ତ ରଚନା ପଡ଼ିଛେ ନଈ ବଢ଼ି। ତମେ କାଁ ହେଲା ଯେ ଘୁଡ଼ା ବଲଦର ଆତ୍ମ କାହାଣୀ ଲେଖି ଯାଉଛ? ଲେଖି ଯାଉଛ। ଡବଲ ରିପିଟ ନୋ ପ୍ରଫିଟ ବୋଲଛେ ଭାଇ। ବେଶ, ବେଶ। ଯେନ୍ ଜିନିଷ ମେ ମୁଇଁ ଆଲୋଚନା କରି ସାରିଛେଁ, ହଁ, ହଁ। ସେଥି ତମେ ଖାଲି ଘାଣ୍ଟି ହଉଛ। ହଉଛ। ଏ କଲି ଯୁଗର ତ, ହଁ, ତରିବାକୁ ହେଲେ ଏକମାତ୍ର ପନ୍ଥା ସେଇ ହରିଙ୍କର ଗୁଣଗାନ ବୋଇଲି। ବେଶ। ହେତି ଗୁଟେ ପିଅର ସାରିଦେଲ। ହଁ, ହଁ। ଆର୍ ଯେନ୍ ଅଭୟା ଗୀତ ଗାଇଲ। ହଁ। ହଁ, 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 ନାଇଁ କହନ। ମୁଇଁ ବୁଲୁଛେଁ ଗୋ ତୋ ନାଁ ଗାଇ। କାଣା କାଣା ଗାଇଲ ହୋ ଭାଇ ଏଟା? ଯେନ୍ଟା ନାଇଁ ଜାନି ତ କାଁ ହେଲା ଯା କାମୁଡୁଛ ହେଟା ତମେ? ଏ ବା ତାକର ଦି ପଟା ସେ କାଁ ବୋଲି ଜାଣିଛୁ? ହଁ, ହଁ, ହଁ। କରୁଛି। କୀର୍ତ୍ତନ କରିଛ ବାବୁ, ଅନ୍ ଆଲୋଚନା କରିଛ, କେନ୍ତା ଖାଲି ଆସୁଛେ ରେ ଦେଖ। ବୋଲ ବା ପ୍ରେମ ସେ। ରାଧେ ଶ୍ୟାମ। ଆରେ ହସି ହସି ଭୀମ କହଇ ବଚନ, ଯୁଦ୍ଧ କିରେ ତତେ ଜଣା। ଜଣା, ଜଣା। ଆରେ ହସି ହସି ଭୀମ କହଇ ବଚନ, ଯୁଦ୍ଧ କିରେ ତତେ ଜଣା। ଜଣା, ଜଣା। ଆରେ ଟେକିଲେ ମୁଦ୍ଗର ବ୍ରହ୍ମା ହରିହର। ଟେକିଲେ ମୁଦ୍ଗର ବ୍ରହ୍ମା ହରିହର। ଆରେ ଟେକିଲେ ମୁଦ୍ଗର ବ୍ରହ୍ମା ହରିହର। ଟେକିଲେ ମୁଦ୍ଗର ବ୍ରହ୍ମା ହରିହର। ଏ ପିଲେ! ଆରେ ହୋଇଯିବୁ ବାଟ ବଣା ଏ କଣା। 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 ଏ ବାବୁ, ଜହ ଡେଗା ଡୁଗି ନାଇଁ କର। ଇଟା ତ ରିଲ ଫୁଟକା ଛାତି ନେ ଟେକିଦେଲେ ପାର ହେଇଯିବା। ଇତା ନେ ପରମାଣୁ ବୋମା ଖଞ୍ଜିକରି କାଁ ଲାଭ ଅଛେ? ହେ ଛତିଶଗଡ଼ ଯିବୁ ଫେର୍ ଇନୁ ସାରବୁ କି? ହେ ହିସାବ ସେ ରେଡି ଥିତା। ଏ ପିଲେ, ହେ ଡେଳୁ ସାପ କି ଟେକିବ ଫଣା ରେ କଣା। ଡେଳୁ ସାପ କି ଟେକିବ ଫଣା ରେ କଣା। ହେ ଡେଳୁ ସାପ କି ଟେକିବ ଫଣା ରେ କଣା। ଡେଳୁ ସାପ କି ଟେକିବ ଫଣା ରେ କଣା। ଏ ବାବୁ, ହେ ଡେଣୁ ସାପ କେବେ ଫଣା ଟେକଲା ନ, ଯେ ଅଜିତ ଭାଇ ଇଟା ଜିତୁର ସାମନା ତି ଫଣା ଟେକବା। ହଁ। ଓ ଭାଇ, ତମକେ କାଣା ଦେଇଥିଲି? ହଁ। ଯେନ୍ ବୃନ୍ଦାବତୀ ନେ ଅଛ, ହଁ, ହଁ। ସେନେ ଜଲ ଅର୍ପଣ କରାଯାଉଛେ। ବେଶ। ହେଲେ କେନ୍ ମନ୍ତ୍ର ନେଇକରି ସେନେ ଜଲ ଅର୍ପଣ କରାଯାଉଛେ? ବେଶ। ମତେ ଖିଜଉଛେ। ହଁ, ହଁ, ହଁ। ହଁ, ହଁ। ତମକେ ଆମେ ନୁହେଁ କୁତକୁତାଉ, ଏତ୍କି ଦୂରେ ରିଏକ୍ସନ କରଲା ନ ତମେ। ହଁ, ହଁ। ହଁ, ହଁ, ହଁ। ବେଲେ କୁତକୁତାଲେ କେନ୍ତା ହେବ ତମେ? କେନ୍ତା ହେବ? ଏ ପିଲେ! ହେ ଘୁଷୁରି କି ଖାଏ ଛେନା ପୋଡ଼ା ରେ କଣା। ଘୁଷୁରି କି ଖାଏ ଛେନା ପୋଡ଼ା ରେ କଣା। ହେ ଘୁଷୁରି କି ଖାଏ ଛେନା ପୋଡ଼ା ରେ କଣା। ଘୁଷୁରି କି ଖାଏ ଛେନା ପୋଡ଼ା ରେ କଣା। ହଁ, ହଁ, ହଁ। ସେଥି ମଲା ଖଟେ ଶୁଇଛେଁ। ଆ ମତେ ଦେଖି ଆଉ ବୋଲଛ। ଆରେ ତମେ ବିଷ ମହରା ଖାଇବ, ତମେ ଖଟେ ଶୁଇବ, ତମକେ କିଏ ଦେଖି ଯିବା? ଅଇନ କାମ ଗୁଟେ ଗୁଟେ କର, ହଁ, ଯେ ଲୋକମାନେ ଦେଖି ଯିବେ। ଆର୍ ଯେନ୍ ପ୍ରକାର କାମ ମାନେ କରୁଛ, ହେତି କେନ୍ ଲୋକଟା ଦେଖିଯିବା ତତେ। ହଁ। କୀର୍ତ୍ତନ ହଉଛେ ଭାଇ, ଭଲେ ମୋର୍ କରୁଣା ଦା ଅଛନ୍ ଯେ ସମ୍ଭଲେଇକରି ନଉଛନ୍ ତମକେ। ନାହେଲେ କୀର୍ତ୍ତନ ଦେଖିଛ ନି ଗନପୁରା ନେ କେନ୍ତା ହେଇଥିଲ ଯେ, ହେ ହିସାବ ସେ ଯିବାର୍ କେ ପଡବା। बोलो प्रेम से। ରାଧେ ଶ୍ୟାମ। ଗୁଟେ ବାବୁ ବେଦର୍ଦି ଗୀତ ଦେଇଥିଲେ, ହେଲେ ବେଦର୍ଦି ଗୀତ ହେଲେ ଉତରେଇ ପାରୁଛ, କେନ୍ ଜାଗାଟା କେନେ ଆନୁଛ ଠିକ୍ ଠିକ୍ ନା ନି ନା। ତମର ମୁଇଁ କୀର୍ତ୍ତନ ହେନୁ ଜାନଲି ନ। ତମେ ପହେଲା କେନେ ତାଲ ଶୁଦ୍ଧି କରୁଛ, ହଁ, ହଁ। କେନେ ମଣ୍ଡଳୀ ସଂସ୍କାର କରୁଛ, ହଁ, ହଁ। କେନେ ଗୁରୁ ବନ୍ଦନା କରୁଛ, ହଁ, ହଁ। କେନେ ମାତୃ ବନ୍ଦନା କରୁଛ। ଆରେ ତମେ ପହେଲା ଖାଇ ସାରୁଛ, ହଁ। ତାର ବାଦ ଯାଇକରି ତମେ ଗାଧି ଯାଉଛ। ଯାଉଛ। ହଉଛେ କୀର୍ତ୍ତନ। ହଁ, ଏତେ ଟଙ୍କା ପାନି ବର୍ଷବା। ଉଡ଼େଇବ। ହେଟା ତ ତୋର କାମ ହେ। बोल बे प्रेम से। ତୁଇ ମୋର୍ ମନ୍ ଭାଙ୍ଗି ଚାଲି ଗଲୁ ରେ, ଚାଲି ଗଲୁ ରେ। ତୁଇ ମୋର୍ ମନ୍ ଭାଙ୍ଗି। ଡେଲି ଡେଲି ପିଲା ବୁଲୁଥିବା ବେଲେ ଟୋଟି ଦେଖ ଖାଲି। ଚାଲି ଗଲୁ ରେ, ଚାଲି ଗଲୁ ରେ। ସଚ୍ଚା ପ୍ରେମର ବନ୍ଧ ଭାଙ୍ଗି ଦେଲୁ ରେ, ଭାଙ୍ଗି ଦେଲୁ ରେ। ସଚ୍ଚା ପ୍ରେମର ବନ୍ଧ ଭାଙ୍ଗି ଦେଲୁ ରେ। ପୁରା ସରିଗଲ ଏ। ଭାଙ୍ଗି ଦେଲୁ ରେ। ଓ ଭାଇ, ବେଦର୍ଦି ଗୀତ ଗାଉଥିଲ। ଆହା, କାହ୍ନୁ କହୁଛନ୍ ମଲା ଖଟେ ଶୁଇଛେ ବୋଲୁଛ। ହେଟା ଗୀତ କିଏ କାଟିଥିଲା ହୋ? ହେ କବି ଡଟ ପହେଲା ଭାଙ୍ଗବି। ତମର ଗୀତ କିଏ କାଟୁଛେ? ହେ ପିଲେ, ସାଥୀ ଛାଡ଼ି ଦେଲୁ ରେ, କେନ୍ତା ଭୁଲି ଗଲୁ ରେ। ସାଥୀ ଛାଡ଼ି ଦେଲୁ ରେ, କେନ୍ତା ଭୁଲି ଗଲୁ ରେ। ସାଥୀ ଛାଡ଼ି ଦେଲୁ ରେ, କେନ୍ତା ଭୁଲି ଗଲୁ ରେ। ହେ ଆମର ପ୍ରେମ କାହାନୀ। ଆଉ ଇଟା ପାଲି ଲେଡିଜ କୀର୍ତ୍ତନ ସନ୍ଧ୍ୟା 9ଟାରେ ଆରମ୍ଭ ହେବା। ଅଧୁରା ରହିଗଲା ରେ, ଅଧୁରା ରହିଗଲା ରେ। ଅଧୁରା ରହିଗଲା ରେ, ଅଧୁରା ରହିଗଲା ରେ। ଆହା, ମୋର୍ ଭାଇ ବେଦର୍ଦି ଗୀତ ଗାଉଛନ୍, ହେଲେ ବେଦର୍ଦିର ଗୀତର ରସ ଅଛେ, ଯେ ନବ ରସ ଅଛେ, କେନ୍ ରସନୁ ଗୀତଟେ ଗାଇଥିଲେ ଅନୁମାନ କରବ ତମେ। ବେଶ। ହଁ। ତାର ବାଦ ଯେ କୀର୍ତ୍ତନ ଆଲୋଚନା ହେବା। ନା। ତମେ ତ କୀର୍ତ୍ତନ କରୁଛ ଭାଇ। ହଁ, ହଁ। କିନ୍ତୁ ମୁଇଁ ତମକେ ମାଇଣ୍ଡ ଟେଷ୍ଟ କେତେ ଜାଗା କଲି ନ, ତମେ ଶବ୍ଦ ସ୍ୱର ଜାନବାର ଲୋକ ନୁହଁ। ଆହା, ଏ ତ ବୃନ୍ଦାବତୀ ସ୍ୱର ମାନିଛେ ତମକେ। ଏ ପିଲେ, ହେ ଲା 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 ଲା। ଏ ପିଲେ, ଆରେ ପହ୍ଲା ରୁଇଲେ ଧାନ ଫଲସି, ପତର ଟିପଲେ ଦନା। ଦନା। ଆରେ ପହ୍ଲା ରୁଇଲେ ଧାନ ଫଲସି, ପତର ଟିପଲେ ଦନା। ଦନା। ଆଉ କରମ ଜାନିକିରି ଫଲ ମିଲସି। ନାଇଁ ହେବୁ ଦୁଃଖ ମନା ବାଲା। ଯେନ୍ତେ କର୍ମ କରବ, ହଁ, ହଁ। ହେନ୍ତେ ଫଲ ପାଇବ। ହଁ, ହଁ। ଆରେ ଚାହିଁଥିଲେ ମୋର କଥା ବି କାଟି ପାରିଥିତ। ବେଶ। ଯେହେତୁ ମୁଇଁ ଅତି ବଡ଼ି ଜଗନ୍ନାଥ ଭାଗବତରେ ଲେଖିଗଲେ ବୋଇଲି। ହଁ, ହଁ। ଆହା, ହଁ। ଗୁରୁ ବ୍ରାହ୍ମଣ ମାତା ପିତା। ବେଶ। ଏ ଚାରି ହଉଛନ୍ତି ମର୍ତ୍ତ୍ୟର ଦେବତା। ହଁ, ହଁ। ହେଲେ ବାବୁ, ଫେର ସେଇ ଭାଗବତ ଲେଖିଛନ୍। ହଁ, ହଁ। ଏ ବାବୁ, ନିଜକୁ ପଡ଼ିଲେ ପ୍ରମାଦ। ବେଶ। ଗୁରୁ ବ୍ରାହ୍ମଣ ଶିର ଛେଦ ବୋଇଲା। ହଁ, ହଁ, ହଁ। ଆଲୋଚନା କରି ପାରବ ଭାଇ? ପାରବ। ପାଏନ୍ ପିଇବ। ପକାବ, ଖାଲି ଗ୍ଲୁକୋଜ ପାନି ପିଇବ ଖାଲି ଦେଖ। ହଁ, ହଁ। ଏ ପିଲେ, ହେ ଲା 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 ଲା। ଖାଲି ତମକେ ଇ ଗୁଟେ କର୍ଥି ରଖିଦେବି ଭାଇ, ତମକେ ସକାଳ ପୁହା ଯାଏ ଖେଲେବି। ହଁ, ହଁ, ହଁ। କାହାର ସାଙ୍ଗେ କୀର୍ତ୍ତନ କରୁଛ ଜାନି ପାରୁଛ କି? ତମେ ନିଜେ କହୁଛ। ବେଶ। ଇଟା ଅଜିତ ବୋଲୁଛ। ହଁ, ହଁ। ଆରେ ଇଆଡ଼େ ଜିତୁ ବି ଠିଆ ହେଇଛି। ହଁ, ହଁ। ରିଲ ଫୁଟକାରେ ଥିବ ତମେ। ହଁ, ହଁ। ପୁରା କେଡେ କେଡେ ବୋମା ପଡବା ଯେ ନି ଜାଣିଛ। ହଁ, ହଁ। ହଁ, ହଁ, ସେ ମୋର ଭାଇ ବନ୍ଧୁ ଗୁଟେ ଉଠେଇଥିଲେ। ହଁ, ହଁ। ହେଥିର୍ ଲାଗି ବି କଥା ଅଛେ। କଥା ଅଛେ। ना मरेंगे हम बंदूक की गोली से। गोली से। ना मरेंगे हम तलवार की धार से। धार से। तुम क्या मारोगे बुकबुकिया? ହଁ। तेरा बाप है गुमहा पलिया ବୋଲଛେ। ପହଲା ଏବୁଲେବୁଲ କଥା ଭରିଛେ। ହଁ, ହଁ। କରୁଣା ଦାକେ ପଚର କୀର୍ତ୍ତନ କେନ୍ତା ହେସିଟା। ହଁ, ହଁ। ରାତ ବୈଠକ ପଡଲେ। ହଁ, ହଁ। ହଁ, ହଁ। ସିନାପାଲି ଏବଂ ତୁରାପାଟି ନଗର କୀର୍ତ୍ତନ ଲାଗି ପ୍ରସ୍ତୁତ ହୁଅନ୍ତୁ। ଆପଣ ଯଥାଶୀଘ୍ର ଏ ମଣ୍ଡଳୀକୁ ମଧ୍ୟରେ ପ୍ରବେଶ କରି ନଗର କୀର୍ତ୍ତନ ପାଇଁ ଆପଣ ରେଡି ହୁଅନ୍ତୁ। କଲହାସୀ ଯେତେ ଅଛନ୍ତି, ସବୁ ମଣ୍ଡଳୀ ମଧ୍ୟରେ ପ୍ରବେଶ କରନ୍ତୁ। बोल बे प्रेम से। ଏ ପିଲେ, ତୁଇ ମୋର୍ ମନ୍ ଭାଙ୍ଗି ଚାଲି ଗଲୁ ରେ, ଚାଲି ଗଲୁ ରେ। ତୁଇ ମୋର୍ ମନ୍ ଭାଙ୍ଗି ଚାଲି ଗଲୁ ରେ, ଚାଲି ଗଲୁ ରେ। ଭାଙ୍ଗି ଚାଲି ଗଲୁ ରେ, ଚାଲି ଗଲୁ ରେ। ତୁଇ ମୋର୍ ମନ୍ ଭାଙ୍ଗି ଚାଲି ଗଲୁ ରେ, ଚାଲି ଗଲୁ ରେ। ସଚ୍ଚା ପ୍ରେମର ବନ୍ଧନ ଭାଙ୍ଗି ଦେଲୁ ରେ, ଭାଙ୍ଗି ଦେଲୁ ରେ। ସଚ୍ଚା ପ୍ରେମର ବନ୍ଧନ ଭାଙ୍ଗି ଦେଲୁ ରେ, ଭାଙ୍ଗି ଦେଲୁ ରେ। ସାଥୀ ଛାଡ଼ି ଦେଲୁ ରେ, କେନ୍ତା ଭୁଲି ଗଲୁ ରେ। ଛାଡ଼ି ଦେଲୁ ରେ, କେନ୍ତା ଭୁଲି ଗଲୁ ରେ। ସାଥୀ ଛାଡ଼ି ଦେଲୁ ରେ, କେନ୍ତା ଭୁଲି ଗଲୁ ରେ, ଆମର ପ୍ରେମ କାହାଣୀ। ପ୍ରେମ ଗୁଟେ ଅନମୋଲ ରତନ ରେ, ଯେ ପାଇଛେ ତାର ତ ଚମକି ଯାଇଛେ କିସ୍ମତ ରେ। ଏ ପିଲେ, ଅରିଜିନାଲ ଗୀତ କାଁ ବୋଲୁଥିବା? କାଁ ବୋଲଛେ? ମହବ୍ବତ ହେଇଗଲା ରେ, ମହବ୍ବତ ହେଇଗଲା ରେ, ଅଧୁରା ରହିଗଲା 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 ରେ। ଏ ବାବୁ, ଅନେକ ଦାଦା ମାନେ ଆସିକିରି, ହଁ, ହଁ। ଅନେକ ଭାଇ ମାନେ ବି ଆସିକିରି ବାବୁ, ବେଶ। କଲାର ସମ୍ମାନ ରକ୍ଷା କରିଛନ୍ ବାବୁ। ହଁ, ହଁ। ସେଇ ଜଗତର ନାଥ ଜଗନ୍ନାଥ, ବେଶ। ସମସ୍ତଙ୍କ ଚଲାପଥରେ ପୁଷ୍ପବୃଷ୍ଟି କରିଥାନ୍ତୁ ବୋଲାନ୍ ଦେଖବା। ହରି ବୋଲ। ସମସ୍ତ ଭକ୍ତ ସମାଜର ମଙ୍ଗଳ ହଉ ବୋଲାନ୍ ଦେଖବା। ହରି ବୋଲ। ଆଉ ଏକ ବାର। ହରି ବୋଲ। बोल बे प्रेम से। ରାଧେ ଶ୍ୟାମ। ଆରେ ପ୍ରେମ ରାଇଜେ ତତେ କରିଥିଲି ମନରେ ରାନୀ, ସାସେଇ ବହୁଛୁ ରେ, କେନ୍ତା ବଞ୍ଚି ପାରବି ମୁହିଁ? ପ୍ରେମ ରାଇଜେ ତତେ କରିଥିଲି ମନ ରାନୀ, ସାସେଇ ବହୁଛୁ ରେ, କେନ୍ତା ବଞ୍ଚି ପାରମୁହିଁ? ଆରେ ପ୍ରେମ ରାଇଜେ ତତେ କରିଥିଲି ମନରେ ରାନୀ। ଶ୍ରୀରାମପାଲି କୀର୍ତ୍ତନ ପାର୍ଟି। ଆସବେ ମୁହିଁ, ପ୍ରେମ ରାଇଜେ ତତେ ପୁରା ଭାଇମାନେ। ମନ ରାନୀ, ସାସେଇ ବହୁଛୁ ରେ, କେନ୍ତା ବଞ୍ଚମି କହ ମୁଇଁ? ଏ ପିଲେ, ମୋର୍ ଦାଦା ଅଭୟ ଭାଇ ବାବୁ, ଯେନ୍ଟା କି ଅଭୟା ଗାଇଲେ, ଭାଇ ନିଜର ଛାତି ଥି ହାତ ଦେଇକରି କହ, ଅଭୟା ଗୀତ ହେଇପାରଲା? ହେଇପାରଲା କେଁ କହ? ହେଲେ ମୁଇଁ ଖାଲି ଝଲକ ଟିକେ ଦଉଛେଁ ତମର ହେ ଅଭୟା ନାଁ କେଁ, ଅଲଗାଟା ଖାଲି ଝଲକ ଟିକେ ଦଉଛେଁ ଦେଖ। ହଁ। बोल बे प्रेम से। ରାଧେ ଶ୍ୟାମ। ମିଛ ଦୁନିଆରେ। ବିହାନ କର୍ମା। ମାଏ କାଶୀ ନାରୀ ରୂପୀ ନାରାୟଣୀ। କଲଶ କେ ବୁହିଯ, ପେଣ୍ଡାଲ ଭିତରକେ ଢୁକ। କଲଶ କେ ବୁହିଯ, ପେଣ୍ଡାଲ ଭିତରକେ ଢୁକ। ଗୀତ ଗାଇବାର ନୁ ପହଲା ଭାବି ଲାଗସି ଭାଇ। ଏ ପିଲେ, ଆରେ ଯଶୋଦାର ସ୍ନେହ ଦବ ବସୁଧାଠୁ ସହୁଥିବ, ଦୁଃଖରେ ଆହା କରିବ, ବିପଦେ ସାହସ ହେବ, ଲହୁଲୁହାଣର ମୂଲ କିଏ ବା ଶୁଝିବ? ମା ପରେ, ମା ପରେ, ମା ପରେ କିଏ ହବ? ମା ପରି, ମା ପରି, ମା ପରି କିଏ ହବ? ମା ପରେ, ମା ପରେ, ମା ପରେ କିଏ ହବ? ମା ପରି, ମା ପରି, ମା ପରି କିଏ ହବ? ହଁ, ହଁ, ହଁ। ହେଥିର୍ ଲାଗି ଏନ୍ତେ ଗୀତ ମାନେ ବ୍ୟବହାର କରବାର ଭାଇ। ହଁ, ହଁ, ଫିର ବି କୋଶିଶ କର୍ମା। ବାବୁ ରେ, ଯେନ୍ ମା ଆମକେ 10 ମାସ 10 ଦିନ ଧରିକିରି ବାବୁ, ସେ ଗର୍ଭରେ ବାବୁ, କେତେ ଯନ୍ତ୍ରଣା ସହିକିରି ଆମକେ ଜନ୍ମ ଦେଇଛେ। ଯଦି ବାବୁ, ଆମେ ତାକର ଚପଲ ମାଲାକେ ଯଦି ପିନ୍ଧିକିରି ବାବୁ, ପିନ୍ଧମା ହେଲେ, ହେଲେ ବି ତାକର ଋଣକେ ଆମେ ସୁଝି ନାଇଁ ପାରୁ। କଲଶ ଯେ ଯେ ବୁହିଯ, ପେଣ୍ଡାଲ ଭିତରକେ ଢୁକ, ନଗର ଲାଗିଯିବ। ହେ ପିଲେ, ଟିକେ ଝଲକ ବାଗି ଆନୁଥିବାର କଥା। ହେ ପିଲେ, ଶ୍ରୀରାମପାଲି କୀର୍ତ୍ତନ ପାର୍ଟି, ତୁରାର ଭାଇମାନେ, କୀର୍ତ୍ତନ ଭାଇମାନେ, ଜଲଦି ଆସ। ଦୁଃଖରେ ଆହା କରିବ, ବିପଦେ ସାହାସ ହବ। ଆରେ ଲହୁଲୁହାଣର ମୂଲ କିଏ ବା ଶୁଝିବା? ଏ ପିଲେ, ମା ପରେ, ମା ପରେ, ମା ପରେ କିଏ ହବା? ମା ପରେ, ମା ପରେ, ମା ପରେ କିଏ ହବା? ମା ପରେ, ମା ପରେ, ମା ପରେ କିଏ ହବା? ମାର କଥା ମାନେ ଆଲୋଚନା କରୁଥିଲ ଭାଇ। ହଁ। ହେଲେ କିଛି ଗୁଟେ କହିପାରୁଛ? ହଁ। ଆହା, ହେଥିଲାଗି ଶ୍ଲୋକ ପ୍ରମାଣ କରେ। ଜନନୀ ଗୁରୁପତ୍ନୀ ଚ ବ୍ରାହ୍ମଣୀ ରାଜପତ୍ନିକା। ପତ୍ରିକା। କବି ଧାତ୍ରୀ ଚ ଧରଣୀ ସପ୍ତେତେ ମାତରଃ ଶ୍ରୁତା। ଶ୍ରୁତା। ଯେନ୍ଟା କି ଏଇ କଲି ଯୁଗରେ ହଁ, ହଁ। ମା କହିପାରମା, ହଁ। ଯେନ୍ଟା କି ସାତ ପ୍ରକାର ବାବୁ। ବେଶ। ଇନେ ଫେର ପିତା ତୁଲ୍ୟ ରହେଲା। ହଁ, ହଁ। କୀର୍ତ୍ତନଟା ହେନ୍ତା ଯେନ୍ଟା ଛାଡ଼ବି, ହେଟା ଧରବ ହେଲେ କୀର୍ତ୍ତନ ହେବା ହୋ ଦଦା। ଆର୍ ତମେ ତ ଖାଲି ଇଆଡୁ ସିଆଡୁ କଥା ମାନେ ଆରମ୍ଭ କରୁଛ। ମୁଇଁ ଅଜିତ ଏ, କିଏ ନାଇଁ ଜାନି ତମେ ଅଜିତଟା? ମୁଇଁ ଜିତୁ ଏ, ଆଜ୍ଞା ମାନେ ନାଇଁ ଜାନି ଯେ କାଣା ହେନ୍ତେ ଡାକିଛନ୍ କେଁ? ଏ ପିଲେ, ଆରେ ଯଶୋଦାର ସ୍ନେହ ଦବ, ବସୁଧାଠୁ ସହଦେବ। ଯଶୋଦାର ସ୍ନେହ ଦେବ, ବସୁଧାର ସ୍ନେହ ଦେବ। ଆରେ ଯଶୋଦାର ସ୍ନେହ ଦବ, ବସୁଧାଠୁ ସହଦେବ। ଯଶୋଦାର ସ୍ନେହ ଦେବ, ଯଶୋଦାର ସ୍ନେହ ଦେବ। ଆରେ ଦୁଃଖରେ ଆହା କରିବ, ବିପଦେ ସାହାସ ହବ। ଦୁଃଖରେ ଆହା କରିବ, ଦୁଃଖରେ ସାହାସ ହେବ। ଆରେ ଲହୁଲୁହାଣର ମୂଲ କିଏ ବା ଶୁଝିବା? ଏ ପିଲେ, ମା ପରେ, ମା ପରେ, ମା ପରେ କିଏ ହବା? ମା ପରେ, ମା ପରେ, ମା ପରେ କିଏ ହବ? ହଁ। ମା ପରେ, ମା ପରେ, ମା ପରେ କିଏ ହବ? କୋଶିଶ କର ଭାଇ, ହଁ। ଯେନ୍ ବୃନ୍ଦାବତୀକେ ଆନିଛନ୍ ଇନକେ, ମା ମାନେ ସମସ୍ତେ ଗାଧେଇକରି ଆସୁଛନ୍, ହଁ। ପହେଲା ସେନେ ଜଲ ଅର୍ପଣ କରୁଛନ୍। ହେଲେ କେନ୍ ମନ୍ତ୍ରକେ ଉଚ୍ଚାରଣ କରିକରି, ହଁ। ସେ ବୃନ୍ଦାବତୀରେ ଜଲ ଅର୍ପଣ କରୁଛନ୍? ସାମାନ୍ୟ କଥା ଏ, ଯେନ୍ଟା ଯଦି ଜାନିଥିବ, ହେଲେ କୋଶିଶ କର। ତମେ ଗୁଟେ ଗୀତ ଗାଉଥିଲ, ସାଥିଆ, ହେଲେ ଗୀତଟା ଉତରେଇ ପାରଲ? ଅଭୟା, ଦେଖ, ଫେର ଫରମାଇଶ ଆସୁଛେ। ତୁରା ଭାଇ କୀର୍ତ୍ତନ ପାର୍ଟି। बोल बे प्रेम से। ଆସ, ସମସ୍ତେ ପଲେଇ ଆଇଲେନ। ମା ଗୋ ମୋର୍ ମା, ମା ଗୋ ମୋର୍ ମା, ସଙ୍କଟ ହାରିଣୀ ମା ଗୋ ବିରଜା, ସଙ୍କଟ ହାରିଣୀ ମା ଗୋ ବିରଜା, ଅଭୟା ତୋର୍ ଛୁଆକେ କରବୁ ଗୋ ଦୟା ମା, ଅଭୟା ତୋର୍ ଛୁଆକେ କରବୁ ଗୋ ଦୟା। ଅଭୟା ତୋର୍ ଛୁଆକେ କରବୁ ଗୋ ଦୟା ମା। ଅଭୟା ତୋର୍ ଛୁଆକେ କରବୁ ଗୋ ଦୟା। ଡାଇରେକ୍ଟ ତମେ ଧୁନ୍ ଉଠଉଛ, ହେଲେ ଧୁନ୍ ଯଦି ଗାନା ମାନକେ ଶୁନତ, ହେଲେ ଉତରେଇ ପାରତ। ଏ ବିଲେ, ମା ଗୋ ମୋର୍ ମା, ହେ ଲା ଲା ଲା, ଲା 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 ଲା। ସଙ୍କଟ ହାରିଣୀ ମା ଗୋ ବିରଜା, ସଙ୍କଟ ହାରିଣୀ ମା ଗୋ ବିରଜା, ସଙ୍କଟ ହାରିଣୀ ମା ଗୋ ବିରଜା। ସଙ୍କଟ ହାରିଣୀ ମା ଗୋ ବିରଜା। ସଙ୍କଟ ହାରିଣୀ ମା ଗୋ ବିରଜା। ସୁଦାମ ଦା, ଜଲଦି ଟିକେ ଆସ, ନଗର ବାହାରି ପଡିଲେନ। ତୋର୍ ଛୁଆକେ କରବୁ ଗୋ ଦୟା ମା ଅଭୟା, ତୋର୍ ଛୁଆକେ କରବୁ ଗୋ ଦୟା। ଅଭୟା, ତୋର୍ ଛୁଆକେ କରବୁ ଗୋ ଦୟା ମା। ଅଭୟା, ତୋର୍ ଛୁଆକେ କରବୁ ଗୋ ଦୟା। ଡବଲ ରିପିଟ ହଉଛେ, ହେଥିର୍ ଲାଗି ଗାଉଛେଁ, ନାହେଲେ ଡବଲ ରିପିଟ ନୋ ପ୍ରଫିଟ ବୋଇଲେ। ଯେ କେନ୍ଟା ଛାଡିଥିଲ ଦେଖ। ଏ ବିଲେ, ମୁଇଁ ବୁଲୁଛେଁ ଗୋ ତୋର୍ ନାଁ ଗାହି ଗାହି, କରୁଣାର ବର୍ଷା ଟିକେ ଦେ ଗୋ ଝରେ। ମୁଇଁ ବୁଲୁଛେଁ ଗୋ ତୋର୍ ନାଁ ଗାହି ଗାହି, କରୁଣାର ବର୍ଷା ଟିକେ ଦେ ଗୋ ଝରେ। ମୁଇଁ ବୁଲୁଛେଁ ଗୋ ତୋର୍ ନାଁ ଗାହି ଗାହି, କରୁଣାର ବର୍ଷା ଟିକେ ଦେ ଗୋ ଝରେ। ମୁଇଁ ବୁଲୁଛେଁ ଗୋ ତୋର୍ ନାଁ ଗାହି ଗାହି, କରୁଣାର ବର୍ଷା ଟିକେ ଦେ ଗୋ ଝରେ। ମହିଷା ମର୍ଦ୍ଦିନୀ ମାଗୋ ମଙ୍ଗଳକାରିଣୀ ମହାମାୟା, ମହାମାୟା, ମହାମାୟା। ଅଭୟା, ତୋର୍ ଛୁଆକେ କରବୁ ଗୋ ଦୟା ମା, ଅଭୟା, ତୋର୍ ଛୁଆକେ କରବୁ ଗୋ ଦୟା। ଅଭୟା, ତୋର୍ ଛୁଆକେ କରବୁ ଗୋ ଦୟା। ଅଭୟା, ତୋର୍ ଛୁଆକେ କରବୁ ଗୋ ଦୟା। ଅଭୟା, ତୋର୍ ଛୁଆକେ କରବୁ ଗୋ ଦୟା ମା। ଅଭୟା, ତୋର୍ ଛୁଆକେ କରବୁ ଗୋ ଦୟା। ଅଭୟା, ତୋର୍ ଛୁଆକେ କରବୁ ଗୋ ଦୟା ମା। ଅଭୟା, ତୋର୍ ଛୁଆକେ କରବୁ ଗୋ ଦୟା। ଅଭୟା, ତୋର୍ ଛୁଆକେ କରବୁ ଗୋ ଦୟା। ଦେଇଦେବ। ହଁ, ଇନେ ନା କହେବାର କାଣା ଅଛେ? ଇଟା ତ ତତେ ଯେନ୍ ଦିନୁ ଆନିଛନ୍, ହେ ଦିନୁ ଜାନିଛନ୍ ଅଜିତ ବୋଲିକରି। ନା ତେ କାଣା ମତେ ନା ଜାନି ଜିତୁ ସାହୁ ବୋଲିକରି ବୋଲି? ସଭେ ଜାନିଛନ୍ ହେଟା। ହଁ, କୀର୍ତ୍ତନ କରୁଛ, ହେ ନା କହେବାର ତେ କିଛି ନାଇଁ ନ। ହଁ, ହେଟା ତ ତୋର ଗାଁର ନା ସର୍ଚ୍ଚ ମାରଲେ ଅଟୋମେଟିକ ଆସୁଛେ। ହେତି ନା କହେବାର କାଣା ଅଛେ? ପହେଲା କୀର୍ତ୍ତନକେ ଭଲ୍ କରି କର। ତମେ ତ ଆମେ ନୁହେଁ କୁଦକୁଦଉଁ ତମକେ, ଆର୍ ତମେ ହେତ୍କି ତୁରେ ହସି ବସଲନ। କୀର୍ତ୍ତନକେ ଜମକ କର ଯେ ଭଲ୍ ଲାଗବା କୀର୍ତ୍ତନକେ। ତମେ ନିଜେ ହିଟ୍ ହଉଛ ଖାଲି। ହଁ, ହଁ, ହଁ। ପୁରା ଚିନ୍ତା ହେଇଯିବା ଆଜ୍ ମୋର୍ ଭାଇକେ। ହଁ, ହଁ, ଠୁକ, ଠୁକ। ବାବୁ ରେ, ବୈଦ୍ୟ ଆସବା ରେ ବାବୁ। ଯେନ୍ଟା ହେବା କ୍ଲିୟର, କ୍ଲିୟର ବାଲା। ହଁ, ହଁ। ଅନେକ କଥା ମାନେ କହିଗଲେ ମୋର୍ ଦାଦା। ହଁ। ନାଇଁ ବୁଝିଲୁ କା? ହଁ, ହଁ। ଏ ବାବୁ, ସିନିୟର ଲୋକ୍। ହଁ, ହଁ। ଯେତେ କହେଲେ ବି ଚଲବା। ହଁ, ହଁ। ହଁ, ହଁ। ଜୁନିୟର ଲୋକ୍ ଇଆଡ଼େ ଥାଇକରି ଅତକା କହେବାରଟା ବି ଠିକ୍ ନୁହେଁ। ବେଶ। ବେଶୀ କହିବା କହିବା ନୁହଁ। ବେଶୀ ଖାଇବା ଖାଇବା ବି ନୁହଁ। କମ୍ ଜିନିଷ ଖାଏମା, ଭଲଟା ଖାଏମା। ଭଲଟା ଖାଏମା। ମୋର୍ ଦାଦା ତ ଲୁଭେ ପଡ଼ି ଯାଉଛେ, ବସ୍ତା ବସ୍ତା ମୁଢ଼ି ଖାଇବି ବୋଲୁଛେ। କିର୍ମି ହେବା ନି ଥି। ହଁ, ହଁ, ହଁ। ହେତି କାହାର ଦୋଷ ହେଟା? ହଁ, ହଁ। ବାବୁ ରେ, ବୈଦ୍ୟ ଆସବା ରେ ବାବୁ। ଆସ। ହେବାର ପଡ଼ବାଟା। ନାଇଁ ନ? ଆଉ କିଛି ନାଇଁ ନ କାଁ? ବାବୁ ରେ! ଓ! ବୈଦ୍ୟ କେନ୍ତା ଅଛେ ରେ ବାବୁ? କେନ୍ତା ଅଛେ? ପହଲା ଡାକମା, ଗୁରୁକେ ଡାକମା ଟିକେ। ହଁ, ହଁ। କେନ୍ତା ଅଛେ? କେନ୍ତା ଅଛେ? ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁ ଦେବ ମହେଶ୍ୱର। ଗୁରୁ ବ୍ରହ୍ମା, ଗୁରୁ ବିଷ୍ଣୁ, ଗୁରୁ ଦେବ ମହେଶ୍ୱର। ଗୁରୁ ସାକ୍ଷାତ ପରମ ବ୍ରହ୍ମ। ତସ୍ମୈ ଶ୍ରୀ ଗୁରବେ ନମଃ। ବାବୁ ରେ, ପହଲା ଗୁରୁକେ ଡାକମା ଟିକେ। ହଁ, ହଁ। କେନ୍ତା ଅଛେ? ବତ୍ରେ, ବତ୍ରେ। ଏ ପିଲେ। ଓ। ବନ୍ଦେ ବନ୍ଦେ ଶ୍ରୀ ଗୁରୁ ଗୋବିନ୍ଦେ। ଗୋବିନ୍ଦେ। ବନ୍ଦେ ବନ୍ଦେ ଶ୍ରୀ ଗୁରୁ ଗୋବିନ୍ଦେ। ଗୋବିନ୍ଦେ। ବନ୍ଦେ ବନ୍ଦେ ଶ୍ରୀ ଗୁରୁ ଗୋବିନ୍ଦେ। ଗୋବିନ୍ଦେ। ଏବେ କହେବ ଏଟା। ହଁ, ହଁ, ହଁ। ରଡ଼ିକିରି ଆଇବା କଥା। ଆସ। ବାବୁ ରେ! ଓ। କାଣା ଧରିଛ ହେଟା? ବନ୍ଦେ ବନ୍ଦେ ଶ୍ରୀ ଗୁରୁ ଗୋବିନ୍ଦେ। ଗୋବିନ୍ଦେ। ଶିଶୁମାର ପଦାରବିନ୍ଦେ। ପଦାରବିନ୍ଦେ। କରୁଣା ଲେଶ ଦୋଷ ବିନାଶ। ବିନାଶ। ଶ୍ରୀ ଗୁରୁ ବୈଦ୍ୟ ପ୍ରବନ୍ଧେ, ବୈଦ୍ୟ ପ୍ରବନ୍ଧେ, ବୈଦ୍ୟ ପ୍ରବନ୍ଧେ ବାଲା। ହଁ, ହଁ, ହଁ। ନାଇଁ ବୁଝିଲ? ଏନ୍ତା ହେବାର କଥା। ସମାଜ ନେବା ଲୋକ ଇଶାରା କାଫି ବୋଲୁଛେ। ହଁ, ହଁ, ହଁ। ଖାଲି ଦେଖେଇ ଦେବୁ ଇଶାରାଟା। ବେଶ। ଅଟୋମେଟିକ ବୁଝି ଯିବା ମୋର୍ ଭାଇ। ହଁ, ହଁ, ହଁ। ହଁ, ହଁ। ଆସୁ। ଆସୁ। ଓ। ପୁରା ଚେତି ଥା ବୋଲୁଥିବା। ସେ ମୋର୍ ଭାଇ ଅଛେ ଯେ ଖୋଲ କେ ଦେଖବୁ ହେଲା ବୋଲୁଛେ। ଆରେ ହେ ଦେଉଲପଦର ଯିବାର ଲାଗି ବି ଟାଇମ ନି ହେବାର ଜିତୁର ପାଖେ। ଇଟା ଡେଲି ଡେଲି ବୁଲୁଛେ ପିଲା। ଇନେ ସାରବା କି ଫେର କେନକେ ଯିବା ଯେ ଖାଲି ଡାଟା ରଖୁଥ ତମେ। ଖାଲି ଷ୍ଟାଟସ ଦେଖି ଦେଖି ପାଗଲ ହେଇଯିବ ତମେ। ହଁ। ଡେଲି ଷ୍ଟାଟସ ଦେଖୁଛ କେଁ? ହଁ, ହଁ, ହଁ। ହେନ୍ତା ଷ୍ଟାଟସ ଦେଖୁଥିବ, ଲାଇକ୍ ଗୁଟେ ଗୁଟେ ମାରୁଥିବ ଖାଲି। ବାବୁ ରେ, ଦୁଇଟା ଗାହକ ଅଛୁ। ହଁ, ହଁ। ଆର୍ ଦୁଇଟା ବାୟକ ଅଛୁ। ହଁ, ହଁ। ମୋର୍ ଦୁଆ ଗୁଟେ ଅନୁରୋଧ କରମା। ହଁ। ଯାହା ଜାନମା, ଛୁଟିଆ କଳାକାର। ଛୁଟିଆ କଳାକାର ବାବୁ। ହଁ, ହଁ। ଗୁରୁଙ୍କର କୃପାରୁ ଯାହା ଅର୍ଜନ କରିଥିମା, ବେଶ। ଅଥବା ବହି ପତର ପଢିକରି ଯେନ୍ଟା ଟିକେ ଅର୍ଜନ କରିଥିମା, ହଁ, ହଁ। ଖାଲି ନା ପରିବେଷଣ କରମା ରେ ବାବୁ। ଏ ପିଲେ, ସଭେ କଥା ଲାଗୁଛୁ, ହଁ, ହଁ। ସଭେ ଶ୍ଲୋକ ପଢୁଛୁ, ସବୁଥି ଆଜ୍ଞା ମାତ୍ରା ଲାଗିଛେ। ଗୁଟେ ବିନା ମାତ୍ରା ବାଦ୍ୟ ଜାନବ ବୋଇଲେ ବଜାବ। ବିନା ମାତ୍ରା ବାଦ୍ୟ। ହଁ, ହଁ। ହେଲେ ଯେ କାନ ମଜା ଆସବା।